2022年5月9日ရက်ချောင်းစဲနေ့လေးနေ့မြန်မာတက်ကြေး2023ခုနှစ်ခရစ်နှစ်22ရက်5လနှစ်2022ခုနှစ်ခရစ်နှစ်စနေရက်5လ22ရက်ကွယ်ရွာဝင်းကျောင်းမော်ဂိုယူအတွင်း၌အနန္တခိုင်ဝင်းဂျေဇုရှင်မိဘနှစ်ပါးအား တရားစကားလေးဒီနေ့စဉ်ပြောကြားလာခဲ့တာဒီကနေ့အရက်20ရက်မြောက်တို့ရောက်လာပြီဖြစ်ပါတယ်ဒီကနေ့20ရက်မြောက်သောနေ့တွင်ရှင်ဝင်ကြောင့်မဂုပဒနာဓမ္မရိတ်သားကြီးအတွင်တရင်သုံးတော်မူကြကုန်သောဖျားမှုရှိသောတန်ဃာတော်အရှင်သူမြတ်တို့ဤသီလကုန်တမာတိကုန်ပညာကုန်တို့ကိုအာယုံပြု၍နေစွန်း စက္ကန့်လူတန်းပူဇော်ကြသည့်အလှူဒါယကအလှူဒါယကမှမိသားစုပေါင်းတော်ကောင်းများကတော့ကိုယ်လွန်အိဆာရောက်ခဲ့သောအဖို့ဖြစ်သူအလှူဒါယကကြီးဦးချဝင်းအားအထူးကြီးစုရွေးရွှေဝင်းချောင်းတိုက်ကြီးမှာတရင်သုံးနေတဲ့ဦးစဉ်ဦးဝိစိတ်တာနဲ့အမိအဖအဖို့အဖွားဤကိုမောင်နှမဆွေမျိုးမိသင်္ခါပေါင်းတော်ကောင်းတို့မှနေစွန်းစံတီတို့ကိုစက္ကန့်လူတန်းပူဇော်တာဖြစ်ပါလေ ဒီကနေ့နေစွန်းအလှူရှင်အလှူမမိသားစုပေါင်းတော်ကောင်းများဖြစ်ကြတဲ့ဦးဇင်ဦးဝိစိတ်တာနဲ့အမိအဖအဖိုးအွားညီကောင်မောင်နှမဆွေမျိုးမိသင်္ဃာတွေခမဲတော်ကြီးတွေမယ်တော်ကြီးတွေနဲ့အားလုံးသောဓမ္မမိတ်ဆွေတရားနာပရိသတ်ပေါင်းတော်ကောင်းတို့အားဒီကနေ့ဂျေဇုတုံ့ပြန်တော်အားဖြင့်ဂျေဇုပြုပေးမယ်တရားတော်မြတ်က သူမနာတုတ်တန်တရားတော်ဗာတရားတယ်လေသူမနာတုတ်တန်တရားတော်လို့မှတ်သားထားလိုက်ပါအဲ့တော့ဒီသူမနာတုတ်တန်ဆိုတာကတော့မြတ်စွာဘုရားရှင်ကိုရောမြတ်ကြီးလက်ထက်တော်အခါတုန်းကသူမနာမင်းသမီးဆိုတာရှိခဲ့ဘူးလေအဲ့ဒီသူမနာမင်းသမီးဒီအချမ်းအယံမင်းသမီးပေါင်း900နဲ့တကွမြတ်စွာဘုရားရှင်ကိုရောမြတ်ကြီးထံ လာရောက်ပြီးတော့ရှောက်ထားတဲ့ဘုံတော်ကြီးမာတော်မူသောမြတ်စွာဘုရားတငယ်ချင်းနှစ်ဦးရှိပါတယ်အရှင်ဖေယားအဲ့ဒီတငယ်ချင်းနှစ်ဦးဒီဓမ္မတတ္တာသရတရားကလည်းနှစ်ဦးစလုံးအတူတူပါပဲအရှင်ဖေယားဓမ္မသီလာကိုကျင်တရားလို့ခေါ်တဲ့သီလကလည်းနှစ်ဦးစလုံးအတူတူပါပဲအရှင်ဖေယားဓမ္မပညာ ပညာတရားကလည်းနှစ်ဦးစလုံးအတူတူပါပဲရှင်ဖေယားဘုံတော်ကြီးမတော်မူသောမြတ်စွာဘုရားတငယ်ချင်းနှစ်ဦးစလုံးမှာတတ္ထာတရားကလည်းအတူတူတဲ့ယုံကြည်ချက်လို့ခေါ်တဲ့တရားတရားအတူတူပဲသီလလို့ခေါ်တဲ့ကိုးကျင့်တရားကလည်းတငယ်ချင်းနှစ်ယောက်စလုံးအတူတူပဲပညာတရားကလည်းပဲတငယ်ချင်းနှစ်ယောက်စလုံးအတူတူပဲတတ္ထာယေသီလယေ ပညာရေဘယ်နှပါးရှိတာလဲ၃ပါးတငယ်ချင်းနှစ်ပါးစလုံးတငယ်ချင်းနှစ်ဦးစလုံးတူညီတဲ့တရားဘယ်နှပါးလဲ၃ပါးတတ္ထာယေသီလယေပညာယေဆိုပြီးတော့၃ပါးရှိတယ်တရားတရားကလည်းအတူတူသီလကလည်းအတူတူတဲ့ပညာတရားကလည်းအတူတူပါပဲအရှင်ဘုရားဒါပေမဲ့လို့အဲ့ဒီတငယ်ချင်းနှစ်ဦးမှာမတူတာက ဌာနတယောက်သောတငယ်ချင်းကတော့ဖြင့်ဌာနကုသိုလ်ကောင်းမှုတို့ပြုလုပ်လို့ရှိပါတယ်ရှင်ဖေယားတယောက်သောတငယ်ချင်းကတော့ဌာနကုသိုလ်ကောင်းမှုတို့ကိုပြုလုပ်လို့မရှိပါဖေယားတယောက်နဲ့တယောက်ဌာနတော့မတူဘူးတဲ့တဏ္ဍာရဲ့သီလရဲ့ပညာရဲ့တော့အတူတူရဲ့အတူတူပဲဌာနတော့မတူပါရှင်ဖေယားအဲ့ဒီတငယ်ချင်းနှစ်ဦးကွဲလွန်အိဆာရောက်သွားလို့ နတ်ပြည်မြန်ရောက်ရင်အတူတူပါပဲလားတခြားစီပါပဲလားအရှင်ဖေယားအကေဝိနတ်ပြည်ကနေလူပြည်ပြန်ရောက်ရင်ကိုအတူတူပဲလားတခြားစီပါပဲလားအရှင်ဖေယားအကေဝိယဟန်ဘဝရောက်ရင်ကိုအတူတူပဲလားတခြားစီပါပဲလားအရှင်ဖေယားလို့သူမနာမင်းသမီးကမြတ်စွာဘုရားကိုရှောက်ထားတာဘသူကရှောက်တာလဲသူမနာမင်းသမီးဘသူကိုရှောက်ထားတာမြတ်စွာဘုရားကိုရှောက်ထားတာ တရားတရားလေတငယ်ချင်းနှစ်ပါးလုံးမတူဘူးလားသီလတရားလေတူတယ်တဲ့ပညာတရားလေ
तू बारे मतुरा का पादे याले ठाना तिया तिया उगा लूरे तिया उगा मलूरे ऐसे लोग मतुरे खाजरो कोयलों ने इसा याव दुआ बियो ना गीमिया याव दुआ में सुई अटुरुवेला तेचाजी बाबे ना शंभिया लो ऐसे लोग शाउठारे कामा ऐसे शाउठाचे गले को नाले धोपा आऊं सो बियो उसे ना लेंगा लीरी ने टाइम बीवा में के नवगानी लाई सोचा आऊं के लाई सोची लूटे तालू लू आउलू नलू शिचारे लूटे ताला लू आउला सेंसा भाया में नौकाजी मां लू बनेम्योशीरे नम्योशीरे लूटे तारे लू ये लू आउ नहीं जारे लू ये सुपीरो लू बनेम्योले नम्योशीरे लूटे ताला लू आउला सेंसा भाया मेरे कुकु कु बियां सेंसा या में लूटे तारे लूला लू आउ नहीं जारे लूला सुरा सेंसा में लूटे ताला लू आउला सेंसा भाया मेरे के लाई सोची अते ऐसे छंदा जें बिन बिन ओसा जुए अते ऐसे छंदा जें बिन बिन ओसा जुए हो अरन अरिनिया माधुरी छाया सिंह जिलाई डॉ नंबर देका अते नंबर निका ऐसे नंबर दोंगा छंदा जें नंबर लीगा दें बें नंबर गागा ओसा आलू बने पाले गावाशी अते ये ऐसे ये छंदा जें ये दें बें ये ओसा ये बने पाले गावा करी गावाशी अते ऐसे छंदा जें दें बें ओसा जुए रे केलाई सूजी सूजी गामियो तू आओ शो यो खोया रे यो आम यो तू आओ शो सुरा तू आओ नहीं जाता ना बो सूजी आम यो तू आओ शो लू यो खोया रे यो गेरे लू आओ डंचा रे लू बो लू आओ नहीं जा रे लू अत्ते काले तू म्याला मशीबु असीनाले तू म्याला मलाबु छंदा राले तुम्हारे लाओ में छंदा हु दें बें चुईया ने अदें बें ये ले तुम्हारे लाओ में शिवु ओजा ओजा ले तुम्हारे लाओ में न्याओ मुरे फिरो सूजी गामियोगा तुम्हारे आओ नहीं जाने रा सूजी गामियो तू आओ शो लूनियो खोया रे अदेले तुम्हारे लाओ में शिवु असें ले तुम्हारे लाओ में लावु छंदा राले तुम्हारे लाओ में छंदा हु चुयान दें मेले दुमिया लाओ मम्या वो ओजा ले दुमिया लाओ मन्या हो ऐरो सूजी पन्ने म्यो न्यान निराले आ म्यो न्यान निरा अराज ऐरीलो सूजी आ म्यो तू आओ शो लूनियो खोया रे लूनियो सुरा लूनियां नो खोला बो केलाई सूजी सूजी आ भिया तू ठेता लूजा खोया रे सूजी आ भिया तुठे ता लूजा खोया रे सूजी बने प्यारे ना प्यासी रे अते ये असी ये छंदा जी ये दें बें ये ओजा ये अते असी छंदा जी दें बें ओजा जुए सूजी अपने म्यू ना म्यू अरे सूजी आम योशीरे सूजी आभ्याशीरे सूजी आभ्या तू ठेता लू सा खोया रे रे अद्दे काले तुम्या ठेता रे ए तुम्या ठेता रे छंदा राले तुम्या ठेता रे छुईया अद्दे बेने ले तुम्या ठेता रे ओजा न्याऊना ले तुम्या ठेता रे बने चेता रा ना चेता रा सूजी आभ्या तुठता लूसा खोया रे कामा ऐरी आम यू तुम्हें ठेता ये आजानी लू तुठ तुम्हें ठेता रे लू लो खोरे ती सूजी आम यू का तुम्हें आओ नहीं जा रे सुई नहीं जा रे लू
ती सूजी गामू आ तुम यारे तारे सूये लूठे तारे लू ती गामू नहीं लू औ नहीं ने लू रे ए अरे रो यहाँ सब यहाँ चिंगोरो मिया जी का तुम ना मैंने मी गो हो जाला इधे शेदमी तुम ना रे तंगे जन ने उदी तरह दिया गाले अडूडू तीला दिया गाले अडूडू पिन्या दिया गाले अडूडू वावे थावी मेलो ठाना दिया मटूबू ไอ้ฐานะเตยมะตุเรอะตวยจองดีตังเงินเนี่ยกูกวยหลอนิสัยยောက်ตั้วเมยောက်กวยหลอนิสัยยောက်ตั้วโหลณัตติยောက်ตั้วเมยสุยินเนี่ยฐานะปิゅเรตังเงินจิงกฐานะมะปิゅเรตังเงินเถอะไอ้อจุเตียงามิวตาเลยตุมยาเถจันเนี่ยณัตติเถอะตะปูปิ๊ดโหสีราติบาปิゅเกโหลฐานะปิゅเกโหลอะชาตัวณัตติเถอะสินหละรากะเลยเวบาปิゅเกโหล ฐานะปิゅเกโหลฉาตวนัตติเถปูปิ๊ดโหลฉันตารากะเลยฐานะปิゅเกโหลอชุยันนี่มะราเลยฐานะปิゅเกโหลอ้อสาล้วนโบมุริปูอากองนากะเลยฐานะปิゅเกโหลเกฐานะกวาราเนี่ยอโจเตียะปะนะมากวาตวาดาง้าบากวาตวาดาตะเกยล้วยนับปีกันนี่ลุปีเปลี่ยนย่อเวลาตะชาสีวาเวลาสรุปลุปีเปลี่ยนย่อเองเลยเวลุเยอัตตะกะตุมยะเถปูชีเด သူများတဲ့အသက်ဘိုးရှိတယ်သူများတဲ့အစင်ဘိုးလာတယ်သူများတဲ့ချမ်းသာတယ်သူများတဲ့ကျွေးရနေများတယ်သူများတဲ့ဩဇာရင်းညောင်းတယ်လူပြီးရောက်ရင်လည်းသူများတဲ့ငါမျိုးသားတယ်ယဟန်ဘွားရောက်ရင်လည်းအဲ့လိုပဲသူများတဲ့သားသာပဲနတ်ပြီးရောက်ရင်လည်းသူများတဲ့သားတယ်လူပြီးရောက်ရင်လည်းသူများတဲ့သားတယ်ယဟန်ဖြစ်တာတောင်သူများတဲ့သားတယ်အဲ့ဒါဘာကွာသွားလို့ဌာနကွာသွားလို့ဘာရဲ့အကျိုးကျေးဇူး ဌာနရဲ့အကျိုးကျေးဇူးအေးအဲ့ဒီတော့ဒီကနေ့ဆိုလို့ရှိရင်ပြန်ပြီးတော့ဆင်ញံသုံးသက်ကြီးဝဇင်ဦးစိတ်တာကနေပြီးတော့ရှောဝင်းချောင်းတိုက်ကြီးမှာမိမိတို့ကိုယ်တိုင်တရင်သုံးပြီးတော့မိမိရဲ့အဖို့ဖြစ်တဲ့တက္ကကြီးဦးချစ်ဝင်းအဖို့ဦးချစ်ဝင်းကိုရည်စူးပြီးတော့ဆွမ်းခဲဝယ်ဖို့စင်စကလူတန်းနေအာကုတုရလေဌာနကုတုရလေ สังสกัลหลุเรเนี่ยฐานะกุตุยะเรไอ้ฐานะกุตุติลูกบัวยောက်ยินเลยตุเมียแท้อโจเตียเป็นမျိုးตามเลยงามิวตามเลยนับปียောက်ยินเลยอโจเตียงามิวตามเลยยันบัวยောက်ยินเลยไอ้หลูမျိုးเวอโจเตียนี่ตุเมียแท้ตาเลยบาเยอโจเตียเลยมียินฐานะเยอโจเตียวุเซนอุเซตากันนี่ปิ๊ดโคเยอโพโกยีซูปิ๊ดอกุฐานะปิ๊ดตะโลอกุลอลอเซกบายี้มา ကာယောဂါကြီးကာယောဂါကြီးကြက်ရောက်ပြီးတော့လောကလူသားတွေဒုက္ခရောက်နေတဲ့အချိန်ခါမှာမြန်မာနိုင်ငံသူနိုင်ငံသားတွေကတော့ဒုက္ခရောက်တဲ့ခြားတွေကနေပြီးတော့တကယ်ဆင်းရဲဒုက္ခရောက်နေတဲ့ပုံကိုယ်တွေကိုကိုတက်နိုင်နေမြတ်မှတ်လူကြတာလားလူကြတာလားလူကြတာဗျာချမ်းသာတဲ့လူကနေဆင်းရဲတဲ့လူကိုလူတယ်အဲအဲ့တော့ဆင်းရဲတဲ့လူတွေထဲမှာလည်းပဲအသင့်တင့်တက်နိုင်တဲ့ပုံကိုယ်ကကိုယ့်ထက်အဲကိုယ့်လော
ဒီကနေ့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 
ngano wale lu sedaka le lu o nai ne pokori ya ta nai ngan lo go wai pi ro lu ni ja da wai pi ro ku ni ja da so myama nai ngan ma a cha tho nai ngan di lo dukkha ma yauk bu de wai pi ro lu ni ja da wai pi ro ku ni ja da a ra chang la lu the ta chang la lu the ta chang me तांडरा देखूं इंचे ने रेखा मातूम याचे तारा दी भाभियुगे लो ठाना भियुगे लो ऐरो तुम ना मेन भी शाउठारा तेंगे जे नेपा तराड़ियाले डुरु दीलाड़ियाले डुरुवे पिन्याले डुरुवे मधुरा का पारे ठाना त्यागा ठाना भियुरे त्यागा ठाना मधुरु
Tana pure thing aging, a tana mapure thing agent, a judia banabatare, nabatare, lubio in le, tare, nabio in letumiate, tare, yamboa yam in letumiate, tare, era papulo, tana bulo, a coo, yamadanang along a tanari pujara, era lute ta jaume. Using Uzidaga leve, Guelonesa, Yautuare, a fool, a jumpy beetle, a fool. Chedu, Uchi Wing, Yau Yaboa, Bonta, Nama, Taru, Numorana, Koso Yue, Luna, Nevan, Donta, and Lochan, Taru, Kansa, Sansa, Naimasi, Subiro, Niswan, Sandido, Sagan, Lurene, Eran, Lute, La, Jau, Kamu, Udu, Velo, Hojare, Totan, Ha, Tumana, Totan, Adodanele, E, Tumana, Totan, Ma. At the ascension, lajin, thin bin, or sa joy, suji navia, tuteta, lusa, koyare, kelai suji, tumana, totem, maido, then, topian, hogere, or abeto, danele, tumana, totem, tumana, totem, whom yasavia, hora, di, tanae, jujizu, ah, aye, jujizu. Tana pilote, Pokuri hat under at the Queen Jenere Kama, Tumia, out Niara, La Tumia Tetara. Etumia Tetara, Etumia Tetara, Hapa Akondo, Tana Akondo, Kumyamananganunanganari, Tana Kuduri, Pilo Nijare, Eratumia Tet, Nija Jauna, Tumia Tetna Jauna, Tumia Tetna Jaun, Ekoshi, Nya Biro, Eluyare, Tanyare, Ekwewe Biro, Piare. Tumya go chui yare, mui yare, era tumya te ta jau me. Era lego tisi jen lo lo tigne jesu piu pire tau dan pa tau dan. Tu mana tau dan. Eri lo tu mana tau dan go na ja pire chenga sa piro mi miro dasma damya. Tana sa shire kudo kamuro go jo za pilo ja yue. Mi miro alo shi tau da nire. Me chanda po chanda ne ban chanda I. Atau pan gao miya pshi ja pa se lo sana piu yem. Abama dina, mami, malayo, mabo, madan, tatan, do, abamara, tadi de apshin. Tamba di ta, kozi, gong, api, so, nanya, vazi, gong, tadi.